ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຍາມສາຍໆ ພີ່ນ້ອງ ເຮົາກໍວ່າງຖ່າຍຄລິບເນາະ ເຂົ້າສວນໄປເບິ່ງອັນບ່ອນເທພື້ນເນາະ ພໍ່ເຖົ້າເລີນເທພື້ນອັນຕູບນ້ອຍໃຫ້ເນາະ. ອອກມາ ຂ້ອຍຊິໄດ້ໄປຊື້ສີມາທາຕູບໃໝ່ອີກແລ້ວ. ເປັນຫຍັງ? ສາມເທື່ອນີ້ແຫຼະ ສີທາແປ້ນ ຂ້ອຍຮູ້ສຶກມັນບໍ່ແມ່ນສີໄມ້ສັກ ສີສະແລັກທີບ ແບບເຮົາເລືອກ ພໍມາທາອອກແບບສີແດງຫັ້ນນະພີ່ນ້ອງ. ບາດນີ້ພໍເຮົາມາທາໃໝ່ແລ້ວ ມັນຢາກຄືອັນສີຢູ່ໃນວັດ ແບບອັນກອງບຸນຫັ້ນນະພີ່ນ້ອງ ຕຽງກອງບຸນນະ ມັນແດງໆນະ. ຂ້ອຍຮູ້ສຶກວ່າມັນບໍ່ງາມ ຂ້ອຍແນມເບິ່ງ ມັນຕ້ອງຢາກອອກເຫຼືອງໆ ທອງໆ ສົ້ມໆ ຈັ່ງຊິງາມທ່ານ. ມັນບໍ່ມີ ມີແຕ່ສີເຫຼືອງເລີຍ. ໄປເບິ່ງຢູ່ສະຫວັນ ຂ້ອຍຜິດຫວັງກັບທາຊື້ສີ ຂ້ອຍບອກແລ້ວ ໃຫ້ເຄືອບເອົາກໍພໍ ແມ່ນແທ້ ເພາະວ່າເຂົາໃຊ້ໄມ້ອັນ ໄມ້ເຫຼືອງເດ້ພີ່ນ້ອງ ເຂົາໃຊ້ແປ້ນເຫຼືອງ ເຂົາເຄືອບຊື່ໆ ທີ່ເຮົາເຫັນໃນຕູບນັ້ນ ເຂົາເຄືອບໃຫ້ມັນເຫຼື້ອມຂຶ້ນຊື່ໆ ເດ້ເຮີ້ຍ. ມັນຄືບໍ່ວາວຈ້ະ ມັນອາດຈະເຄືອບ ມັນຍັງບໍ່ມັນບໍ່ເຫຼື້ອມບໍ່ນັ້ນ. ມັນເປັນນຳຜິວໄມ້ເຮົາ. ຂໍໂທດເດີ. ຖົງເທົ່າໃດ? ຖົງ 20 ບາດ ສາມຖົງ 50. ສຸກຢູ່ບໍ່ແມ່ຄ້າ? ສຸກຫັ້ນແຫຼະ ໂອ້ຍ ຕົ້ມຈະທຽນນ້ຳສອງເທື່ອທຽນ. ຊື້ສ່ວນຫຼາຍ. ເປັນແນວໃດດຽວນີ້ ຄືເຫງົາໆ ຫງອຍໆ ຊ່ອຍໆ ແຊ່ໆ ຄືເປັນແນວໃດດຽວນີ້? ພະນັກງານບໍ່ມາ ຢູ່ບໍ່ຄົບທີມແຫຼະ ເຫງົາໆ ຫງອຍໆ ບໍ່? ບໍ່ຄົບຫົກໝູ່. ໂອ້ ຕາຍແລ້ວ ສ້າງຂ້ອຍເຫງົາ. ດຽວຂ້ອຍຊິມາກິນນຳດອກ ສາຍມັນຄົບຫ້າໝູ່. ສະຫຼຸບມື້ນີ້ເຮັດຫຍັງ? ສ້າງເທຄານ ເທຄານ ຕອນແລງບາງທີກໍຊິກໍ່ ໄຟຟ້າຄືບໍ່ມາບໍ່ມື້ນີ້? ຮະ? ໄຟດັບໃດ ວັນເສົາ ອາທິດ ແນ່ ຕັດບໍ່ມີແນວຊີ້ອີກແລ້ວ ໃສ່ເຫຼັກໜວດ ແລ້ວໂລດຂະໜາດນັ້ນ ໄຟບໍ່ດັບ. ວັນເສົາຈ້ຳບໍ່ໄດ້ ດັບເບິດມື້ບໍ່ຈັກ. ຈັກ ຫາກບໍ່ເຄີຍດັບເບິດມື້ດອກ ດັບຈັກໜ້ອຍກໍມາ ມາແລ້ວໃຊ້ໄຟຈັກໜ້ອຍພຸ້ນລະ ເຫິງໆ ກໍດັບ ຊ່ວງແລງໆ ແຕ່ເກົ່າມັນຊິດັບ. ວານນີ້ກໍດັບ ວານນີ້ແມ່ນ ນີ້ແຫຼະ ຊິຍາກນຳໄຟດັບນີ້ລະ ໄຟດັບເລີຍ. ໃຈ ຂອບໃຈ ມັນເລກຫົກໂຕ. ຂ້ອຍຊິໄດ້ 12 ລ້ານ ແມ່ນມື້ອື່ນມື້ຮືນີ້ແຫຼະ. ຊຸມເຈົ້າກໍຊິໄດ້ເງິນແສນ ອີກມື້ອື່ນນີ້ເດ້ ຊຸມເຈົ້າກໍຊິໄດ້ເງິນຜູ້ລະແສນເມືອແຫຼະ. ແຕ່ວ່າຄັນໄດ້ຜູ້ລະແສນກໍເຮັດເຮືອນໃຫ້ຂ້ອຍແລ້ວຊະກ່ອນໄດ໋ ບໍ່ແມ່ນເມືອເລີຍໄດ໋. ມື້ອື່ນຖ້າກິນເປັດ. ເຂົາເຈົ້ານີ້ ມັນຊິເປັນຕາກິນບໍ່ລະ? ເຂົາເຈົ້າປີ້ງກິນຕອນທ່ຽງນັ້ນແຫຼະ. ພໍມຸງແລ້ວນີ້ຄືຊິຄັກຂະໜາດເນາະ. ຖ້າແມ່ນວ່າແຕ່ງເສົາໃຫຍ່ນີ້ ໂອ້ ໂຄດງາມເລີຍເຮີ້ຍ ມັນສູງ. ແຕ່ງເສົາສີໃຫຍ່ເນາະພີ່ນ້ອງ. ໄວ້ ດຽວຂ້ອຍແຕ່ງເອງກໍໄດ້ດອກ ບໍ່ຍາກ. ຮະ? ໃຫ້ຮ້ານເຮັດປ້າຍເຂົາເຮັດ ສະກຣີນໃຫ້ ເຮັດໃສ່ຜ້າມາໂລດ ມາເລີຍ ຕີດກາວຕິດເອົາ. ອໍ ປີໜ້າມາຈະໄດ້ສີໃໝ່ກໍສະກຣີນສີມາໃໝ່. ອໍ ເອີ ແມ່ນຢູ່ເນາະ ສະກຣີນອ້ອມເຮືອນເລີຍເປັນໄດ້ຊະ. ປີໜ້າຢາກໄດ້ສີໃໝ່ ມັນມີສີໃໝ່ມາກໍລອກອອກເນາະ. ແມ່ນ. ເອີ ສະຫຼາດອີກແລ້ວ ຄວາມຄິດໄດ້ ມັນກໍຊິທັນສະໄໝໄປຕະຫຼອດເນາະ. ມື້ນີ້ເທຄານພີ່ນ້ອງ ອັນນີ້ເທຄານທາງໜ້າບໍ? ທາງຂ້າງນີ້ເທແລ້ວລະບໍ? ມັນຊິ ອັນຊິຊ້ານຳໄຟດັບເດີພີ່ນ້ອງເອີຍ. ມາສູ່ນີ້ ຢູ່ໃສດຽວນີ້? ມັນມາຮອດແລ້ວ. ດຽວອອກໄປເອົາມັນກໍໄດ້ ເພາະວ່າໄວ້ນີ້ກະຢ້ານຊ່າງບໍ່ຢູ່. ເອົ້າ ມື້ນີ້ກໍຊ່າງຂ້ອຍກໍບຸນບ້ານເມື່ອວານນີ້ເນາະ ເງົາໆງອຍໆ ມື້ນີ້ກໍບໍ່ໄດ້ກິນເບຍກິນຫຍັງບໍ່ ບຸນບ້ານ? ໂອ້ ກິນຢູ່ບໍ່? ຮືແກ່ງຫົວ ຮືແລ້ວບໍ່ເອົາ ບໍ່ເອົາ. ກິນຢູ່ໃນສອງຄົນ. ອັນໃດກໍໄດ້ ຄັນມັນແລ້ວໄວນະ ຢາກກິນຫຍັງກໍຊິຊື້ໃຫ້ກິນດອກ ຄັນມັນແລ້ວໄວ. ມັນແລ້ວໃຫ້ຢູ່ດອກເມົາໜຶ່ງ ເຫຼົ້າຂາວຜູ້ລະປຸກ ບັກຊອງຊາວຜູ້ລະຂວດ 20 ລິດ. ກໍເມົາໜຶ່ງແລ້ວ. ບັກຊອງຊາວຜູ້ລະອັນ ຜູ້ລະຕຸກ 20 ລິດເນາະ ນີ້ຊິສັ່ງໄວ້ໃຫ້ເລີຍຫົກຕຸກ. ກິນໄປນຳ ອາບໄປນຳ. ເຫຼົ້າຂາວນະ ເຂົາວ່າມັນຊິແສບ ມັນຖືກ ແຕ່ວ່າກິນ ຖ້າມັນບໍ່ມີ 90 ມັນກໍມີ ອັນນີ້ເປັນແຜ່ນ ເປັນແຜ່ນ. ເທຄານທາງໜ້າພີ່ນ້ອງ ສັງກະສີນີ້ມຸງກ່ອນບໍ່ໄດ້ບໍ່ຊາຍ? ອັນ ມັນ ເຮົາຊິໄດ້ໃຊ້ຄິ້ວປັນລົມອັນນີ້. ອໍ. ຖ້າຄິ້ວປັນລົມ ເຂົາເອີ້ນປັນຊາຍ. ຖ້າແຕ່ຂອບມັນນະບໍ່? ແມ່ນ. ບໍ່ ເຮົາໃສ່ສັງກະສີໄວ້ກ່ອນກໍບໍ່ໄດ້ບໍ່? ບໍ່ໄດ້ ມັນ ເຮົາຢາກຫັນນັອດເດັດ ມັນຊິເພີງ ຢ້ານລົມ. ແມ່ນໆ ເຮົາຫັນໄວ້ເບິດເນາະ. ແມ່ນ. ມັນຊິເພີງຢູ່ທາງໜ້າມັນ ມັນບໍ່ມີຂອບມັນເນາະ. ແມ່ນ. ເພາະວ່າເຮົາໃສ່ຂອບມັນແມ່ນພີ່ນ້ອງ ລືມວ່າເຮົາໃສ່ຂອບແຕັບມາຂອບຍິງໃສ່ບ່ອນເຊີລ່ານະ ເພາະວ່າຄັນເຮົາຍິງນັອດແລ້ວມັນຊິຍາກຂັນຄືນຫັ້ນເດ. ຄັນເຮົາໃສ່ສັງກະສີແລ້ວ ແລ້ວມາໃສ່ຂອບຕຳຫຼັງ ມັນຊິໄດ້ຂັນນັອດອອກຄືນຍາກ ກໍເລີຍວ່າບໍ່ໄດ້ປູ. ສັງກະສີກໍເຂົາວ່າຊິມາສົ່ງມື້ນີ້ ຂອບສັງກະສີນີ້ ຂອບແບບ ແມ່ນ ຂອບທີ່ບອຍສັ່ງນະ ຄ້າຍໆແບບນີ້ພີ່ນ້ອງ ແຕ່ວ່າມັນຊິເປັນແຍກນັ້ນແຍກນີ້. ມັນຄົນ ແບບລຽບ. ອັນນີ້ຂອບລຽບຊື່ໆ ມັນຊິເປັນຂອບແຍກອັນໜຶ່ງ ຂອບຢຽບ ຄ້າຍໆສັງກະສີ ຂອບເປັນສາມຫຼ່ຽມຂຶ້ນມານະ ແຍກໆໆນະ ຫຼາຍແຍກເຕີບຢູ່. ອັນນີ້ມັນສອງແຍກ ຄືສາມແຍກ ອັນນີ້ສາມແຍກເຄີນ ໜຶ່ງ ສອງ ສາມ ອັນນັ້ນມັນສີ່ແຍກ ຫ້າແຍກ ປະມານນີ້. ອັນນີ້ກໍຄືແຜ່ນອັນນັ້ນຊື່ໆ ພີ່ນ້ອງ ແຜ່ນລຽບທຳມະດາ ແຜ່ນລຽບໄວ້ລົບ. ອັນນີ້ກໍສັງກະສີໜ້າ ທາງໜ້າເນາະ. ສິ້ນເດືອນນີ້ແລ້ວບໍ່? ມື້ນີ້ 15. ບາງທີກໍແລ້ວຢູ່ ໃຫ້ຄຳຕອບທັນໄດ້ ຊິປະມານນີ້ເນາະ. ເຕັ້ນໄປໂລດໄດ້ບໍ່? ໂດດໄປເລີຍກໍໄດ້ຕິ. ໂອ້ຍ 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 ເອົາດີເດ້ຊ່າງ. ເມຍດີໃຈໂລດໄດ໋. ເມຍດີໃຈໂລດໄດ໋. ວ່າຊິໄດ້ຜົວໃໝ່ ເອົາດີໄດ້ ເມຍດີໃຈໄດ໋. ເບິ່ງແດ່ຫົວໜ້າເວົ້າ ຈາກຊິງ່ອຍໆ ຊິກາຍເປັນລ້າເດ້ເນາະ ຂະໜາດນີ້ເນາະ. ດຽວຖ້າເບິ່ງເດີພີ່ນ້ອງ ບັດແລ້ວຊິອອກມາໜ້າຕາແນວໃດເນາະ. ສ່ວນເສົາໜ້ານີ້ກະ ດຽວຂ້ອຍຊິແຕ່ງເອງ ບໍ່ຍາກ. ຂ້ອຍຊິກໍ່ຂຶ້ນໄປເຮັດເສົາທີ່ໃຫຍ່ ແລ້ວກະຊິເຮັດແລ້ວ ແລ້ວກະຊິແຕ່ງງາມໆ ແລ້ວສົ່ງໄປໂຊຊ່າງເບິ່ງ. ເຮັດແບບຊິເຮັດເອງ ແຕ່ງງາມໆ ເຮັດເອງໂລດນະ. ແລ້ວຊິສົ່ງໄປໃຫ້ຊ່າງລາວເບິ່ງ ເປັນໃດ ເທ່ບໍ່ ນັ້ນລະ. ແລ້ວກໍຊື້ອັນແຜ່ນກາວມາຕິດຄືລາວເວົ້າ. ບຸນບ້ານມັນບໍ່ໄດ້ພາກັນຫຼິ້ນເບາະ. ມື້ອື່ນນະ ມື້ອື່ນນະມາເດີ ມື້ອື່ນເດີ. ມື້ອື່ນວັນທີ 16 ເບາະ? ມື້ອື່ນດຽວຊິເອົາເປັດມາໃຫ້ເຮັດກິນ ແລ້ວກໍມີແນວພິເສດຊິໃຫ້ຢູ່. ມື້ອື່ນມາເອົາເງິນນະ. ຮະ? ມື້ອື່ນມາເອົາເງິນແສນ. ມື້ອື່ນມາເອົາເງິນແສນເດີ. ປະມານ 4 ໂມງ ເລກອອກ 4 ໂມງ. ມື້ອື່ນພາກັນມາເອົາເງິນແສນ. ຂ້ອຍຊິຖືກລາງວັນທີ 1 12 ລ້ານ. ເອົາຫົກຄົນເນາະ. 600,000. ໄດ້ 600,000. 600,000 ນີ້ເຮົາຕ້ອງອອກກັນຄົນລະແສນ ໄປຊື້ລົດ ຊື້ລົດກະບະ. ເອົາມາໄວ້ຫຍັງ? ມາໄວ້ແກ່ອັນຂອງໄປເຮັດງານກໍ່ສ້າງອີກແຫຼະ. ມາເປັນລົດລວມແຫຼະ. ບາດນີ້ໄປຈອດໄວ້ຢູ່ໃສວະ? ໄວ້ຢູ່ຫ້ອງການບ້ານ. ອໍ ໄປໄວ້ຢູ່ຫ້ອງການບ້ານ. ພໍດີໄດ້ລົດຄັນໜຶ່ງເນາະ 600,000 ເນາະ. ເພາະວ່າມັນເປັນລົດລວມເດ້ ໄປຈອດເຮືອນຜູ້ນັ້ນກໍບໍ່ໄດ້. ຜູ້ນັ້ນກໍຊິບໍ່ໃຫ້ຈອດ. ອໍ ຂ້ອຍກໍຢາກໄດ້ມາຈອດເຮືອນຂ້ອຍຄືກັນ. ກໍປ່ຽນມື້ກັນຕິ. ບໍ່ໄດ້ແລ້ວ ປ່ຽນມື້ກໍ ວັນຈັນກໍເຮືອນເຈົ້າ ວັນຄານກໍລາວ. ມັນຊິເປືອງນ້ຳມັນລົດເດ້ ມັນໃຫຍ່ໄປໃຫຍ່ມາ. ໄປຈອດຢູ່ຫ້ອງການບ້ານ. ຈອດໄວ້ຢູ່ຫ້ອງການບ້ານ. ບັດຊິໃຊ້ ຊິບໍ່ໄດ້ເຊັນປ້ຳພໍ່ບ້ານ ໜ້າຕາພໍ່ບ້ານ ປ້ຳຕາບໍ່? ບັດຊິໃຊ້ ບໍ່ໄດ້ ກໍໄປເຮັດ ໄປບອກກັນ. ອໍ ເຊັນກັນ ຂີ່ລົດຈັກໄປເອົາຢູ່ຫັ້ນ. ອໍ ກະດຽວຊິໄດ້ປ້ຳຕາຄັກແນວ ຂ້ອຍເອົາໄປມື້ນັ້ນມື້ນີ້. ຄັນຂ້ອຍນີ້ ຄັນໄດ້ 100,000 ນີ້ ຂ້ອຍກໍຊິແບ່ງແຫຼະເນາະ ອັນ 50,000 50,000 ນີ້ໄປຫຼິ້ນ ອີກ 20,000 ນີ້ໃຫ້ຜູ້ສາວ ແລ້ວກໍອີກ 20,000 ນີ້ກໍໃຫ້ເມຍ ອີກ 10,000 ໄວ້ໃຫ້ເຈົ້າຂອງຊື້ກິນ ພໍ ພໍດີເບິດແສນອ້າຍ. ພໍດີຈາວເລີຍ. ຄວາມຫວັງຂອງຄົນຈົນເບາະ. ເອົາ ລຸ້ນ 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 ມື້ອື່ນນີ້ແຫຼະ ລອດຕະລີຂ້ອຍກໍຊື້ໄວ້ແລ້ວ 12 ລ້ານ ຄັນຖືກອີ່ຫຼີນະແມ່ເນາະ. ຂ້ອຍຊິບໍ່ຟ້າວໃຫ້ເດີ ແລ້ວງານກ່ອນ ຢ້ານສ້າງໄປເລີຍ. ເຮືອນແລ້ວຊະກ່ອນ ຈັ່ງຊິໃຫ້ຜູ້ລະແສນ. ເບິ່ງໄວ້ ມີຄລິບຖ່າຍໄວ້ນີ້ພີ່ນ້ອງ ຈື່ໄວ້ໂລດ. ຄັນເລກທ້າຍ 49 ນະ ຊຸມເຈົ້າຕຽມເຮໂລດ. ຄັນລາງວັນທີ 1 ເລກທ້າຍ 49. ອີ່ຫຼີແລ້ວນີ້ ບໍ່ໄດ້ເວົ້າຫຼິ້ນແລ້ວນີ້ ອີ່ຫຼີແລ້ວນີ້. ຖ້າເບິ່ງໂລດ ລຸ້ນໂລດ ລົງທ້າຍ 49. ເປັນໃດເຮີ້ຍ ເຮືອນກູເປັນໃດ? ງາມຢູ່ບໍ່? ຖ້າບໍ່ງາມທຸບໃໝ່. ຢູ່ດູທຸບດູໃໝ່. ເອົ້າ ສາຍາບໍ່ທຳມະດາເດ້ເຮືອນຫຼັງນີ້ ເຮັດແລ້ວກໍມ້າງ ມ້າງແລ້ວກໍເຮັດ. ຈັກເທື່ອແລ້ວນີ້? ສາມເທື່ອແລ້ວ ນະ ສາມເທື່ອແລ້ວ. ຫ້ວຍ ບໍ່ໃຫ້ເວົ້າແລ້ວ ມ້າງກໍເທື່ອໜຶ່ງເນາະ ຕອນເຮັດອອກມານີ້ກໍເທື່ອໜຶ່ງ ແລ້ວກໍມ້າງ ແລ້ວກໍເຮັດອີກ ກໍເປັນສາມເທື່ອ ແລ້ວກໍໄປເຮັດອັນນັ້ນທາງຂ້າງ ແລ້ວກໍອີກເທື່ອໜຶ່ງ ສີ່ຫ້າເທື່ອແລ້ວໄດ໋ ເຮືອນຫຼັງນີ້ນະ. ຈັກໜ້ອຍອອກມາອີກນີ້ ຖ້າເບິ່ງ. ເວົ້າເລື່ອງເຮືອນນີ້ມັນບໍ່ໄປເລີຍໆເນາະ ມັນບໍ່ສິ້ນສຸດ ມັນເກາະຂ້າງນັ້ນຂ້າງນີ້ ຈົນມັນສຸດຮົ້ວເຮືອນພຸ້ນແຫຼະ ຈັ່ງຊິຢຸດ. ແຕ່ກີ້ນະພີ່ນ້ອງ ແຕ່ກີ້ເຮືອນອັນ ແຕ່ຄາວບອຍມາຢູ່ໃໝ່ໆ ກໍເຮືອນຫຼັງດຽວໂດດໆນັ້ນນີ້ແຫຼະເນາະ. ບອຍມາຢູ່ໃໝ່ກໍມາເຮັດອັນນີ້ ກະເທີບອອກມາ ແລ້ວກໍເຮັດກະເທີບພຸ້ນ ເຮັດກະເທີບພຸ້ນ ແລ້ວບາດນີ້ມາມ້າງນີ້ກໍເສຍສອງຕໍ່ ຄ່າມ້າງເຮືອນໃຫຍ່ ຄ່າມ້າງເຮືອນນ້ອຍ ມ້າງສອງເລີຍເດ້. ອັນເຮືອນໃຫຍ່ ສະເພາະເຮືອນໃຫຍ່ນະ ເຂົາພໍ່ຕະເລີນເນາະ. ອັນນີ້ນະ ຊ່າງນີ້ ຊ່າງອັນທີ່ເຮັດເຮືອນເຮົານະ ມ້າງໂຕນີ້ໃຫ້. ຮ້ານທາງໜ້າ. ຈົບເດ້ບາດ. ຈົບໄດ້ບາດນີ້. ຖ້າບໍ່ຈົບບາດນີ້ກໍປະ ທຸບໃໝ່ບໍ. ດຽວຊິພາກັນໄປວຽກກ່ອນພີ່ນ້ອງເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ດຽວລໍຕິດຕາມເບິ່ງເນາະ. ໄຟດັບແບບນີ້ ຊ່າງຈັກຊິໄດ້ເຮັດຫຼືບໍ່ພີ່ນ້ອງ ເພາະວ່າເຂົາເຈົ້າກໍຖ້າໄລຍະ ຖ້າຫຼົບຂ້າງສັງກະສີນີ້ມາ ຖ້າຫຼົບຂ້າງສັງກະສີນີ້ພີ່ນ້ອງ. ຄັນແມ່ນເຂົາເຈົ້າກໍຊິມຸງແລ້ວແຫຼະ ຖ້າແຕ່ເຂົາມາສົ່ງຢ່າງດຽວນີ້ລະ. ເຂົາວ່າຊິມາວັນກໍບໍ່ໄດ້ມາ ຖ້າເບິ່ງມື້ນີ້ເນາະ. ຄັນແມ່ນວ່າສັງກະສີ ຂອບຂ້າງສັງກະສີມາສົ່ງນີ້ກໍໃສ່ເລີຍ ເພາະວ່າບໍ່ໄດ້ຍາກໄຟຟ້າເດ້. ເຂົາເຈົ້າມີອັນ ມີອີ່ຫຍັງເກາະ ສະຫວັນໄຟຟ້ານະ. ເທຄານ ໄປແລ້ວພີ່ນ້ອງ ສະບາຍດີ. ຊ່ວງນີ້ກໍຊ່າງກໍເທຄານຖ້າຂອບຂ້າງສັງກະສີເນາະ. ຈັກມຸງກໍບໍ່ໄດ້ມຸງ.